མ་ལ་ཏེ་ནེ་ང་ཏང་ཚང་མ་ལ་ཐུགས་རྒྱུས་ཨིན་ནོག། ཏེ་ནེ་ཁར་སང་ཞག་མཚན་ལ་ཏེ་ནེ་ང་ཏང་པད་ཡ་ཏྲ་སྐྱོད་ཁན་ཏེ་ནེ་ཀ་བསོད་ནམས་དབང་ཕྱུག་འོ་བཞུགས་ཤིག་ན་པད་ཡ་ཏྲ་གུན་ལྡི་ལི་བོར་ཌར་རི་ཀ་ལེབ་པ་ན་ཉམ་པོ་ཁོང་ཀ་ཅི་མི་འོས་པ་རིག་སོང་སྟེ་ཚང་མའི་རྒྱུད་ལ་ཏེ་ཚང་མའི་སྐོར་ལ་ཏེ་ནེ་ཚང་མ་སང་སྔོན་ལ་ཏེ་ནེ་ལྡི་ལི་བོར་ཌར་རི་ཀ་ཅབ་ལེབ་མ་ལེབ་པ་ཏེ་ནེ་ང་ཏང་པད་ཡ་ཏྲ་སྐྱོད་ཁན་གུན་ལ་ལྡི་ལི་པུ་ལིས་གུན་ནི་ཏེའོ་མོལ་ཙོག་གི་ཁེ་ཡ་ཨི་ཀ་ན་ལེ་ཡ་ལོག་སེ་ཆེ་ད་རང་རང་ག་རི་ན་ཨིན་ན་ག་རི་ན་ལོག་སེ་ཆེ་ད་ཡ་ཇེལ་ལ་ཆེ་ཟེར། ལེ་ཀིན་ང་ཏང་པད་ཡ་ཏྲ་སྐྱོད་ཁན་གུན་ནི་མི་གུན་ནི་ཏེའོ་མོལ་ལ་ཟ་ཙོག་གི་ལ་དྭགས་སི་འདོད་དོན་ནི་ཕི་ཡ་ང་ཞ་ལེ་ཡ་ལོག་སེ་ཆ་ཡོང་སེ་མེན། ང་ཞ་ལ་དྭགས་སི་འདོད་དོན་པོ་འཕྲོད་བཅུག་ཅེས་སི་ཕི་ཡ་ཇེལ་ལ་ཆ་གོས་ནང་ཆེད་ཟེར་རེ་ཏེ་ནེ་ཏེའོ་ཞུས་སོག། ཏེ་ནེ་ང་ཏེའོ་ཞུ་ཅ་རག་གི་ལ་དྭགས་སི་མི་གུན་ལ་ཏེ་ནེ་ཨི་པད་ཡ་ཏྲ་སྐྱོད་ཁན་གུན་ནི་ཨི་ཙམ་སྤོབས་པ་ཡོད་ཅེས་པོ་ལ་ཏེ་ནེ་ང་ཞ་ཀོང་རེས་པར་ཊི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅ་རག་ཡ་ལེ། ཨི་ཙམ་རང་ཇེལ་ལ་ཆ་ཅེས་སི་སེག་རི་ཕའིས་བཏང་སེ་ང་ཏང་ལ་དྭགས་སི་འདོད་དོན་པོ་ཕི་ཡ་ང་ཞ་ཇེལ་ལ་ཆ་གོས་ནང་ཆེན་ཟེར་རེ་ཏེ་ན་བུ་ཚ་ཡོད་ཀྱག་བུ་མོ་ཡོད་ཀྱག་ཏེ་མང་ཁྱ་ཏེ་ནེ་ང་ཏང་སོ་ཤལ་མི་ཌི་ཡ་སའི་ཀ་གཟིགས་སེ་ནོག། ཏེ་ནེ་བུ་མོ་ཚང་མ་སང་ང་ཞ་ཨི་འདོད་དོན་ནི་ཕི་ཡ་ཨི་ཙམ་ཨེ་ཟུག་ཁུ་རེ་སྤོབས་པ་ན་ཉམ་པོ་ཏེ་ནེ་ང་ཞ་ཇེལ་ལ་དུག་ཅེས་ལང་ཏ་རིན་ཟེར་ཅེས་པོ་ལ་ཏེ་ནེ་ང་ཞ་ཚང་མའི་ཕྱོགས་ནེ་མ་ན་སྙིང་ཐག་པ་ནེ་ཐུགས་རྗེ་ཆེ་ཟེར་ཅ་རག། ཏེ་ནེ་ཨི་ཇེལ་ལ་བོར་ཅེས་པོའི་ཀ་ནེ་ཏེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག་གི་ཁར་སང་ཞག་ནེ་ཕར་ལ་ཌི་ཊེན་ཤན་པུ་ལིས་ཐ་ནེ་ནང་བོར་ཅེས་པོའི་ཀ་ཏེ་ནེ་ཁར་སང་ཞག་ནེ་ཕར་ལ་བོས་པ་སང་མདང་ལ་དྭགས་བན་དེ་རིང་ཡང་ལ་དྭགས་བན་ཅོས་སེ་ཏེ་ནེ་ང་ཏང་རྨོ་གོལ་ཆེན་མོ་དང་ཅོ་ཁན་པོ་ང་ཏང་ཚང་མ་ལ་མཁྱེན་མཁྱེན་པ་ནོག། ཏེ་ནེ་ཏེ་ན་ན་སྤེས་སེ་ཏེ་ནེ་ང་ཞ་ཀོང་རེས་པར་ཊི་ཕྱོགས་ནེ་ཏེ་ནེ་ཨི་པྲེས་ཀོན་ཕ་རེནས་པོ་བོར་ཨིན། ཏེ་ནེ་ངས་ང་རང་མང་པོ་མ་ཞུ་བ་ཏེ་ནེ་ང་ཞའི་ཨ་པར་ལེ་འཐུས་མི་ཀའུན་སི་ལར་ཚེ་དཔག་ལེ་ཡ་ཞུ་ཨིན། ཉེ་རང་ཚིག་གསུམ་མོལ་ལ་མཛད། ཁ་ས་འུ་ཇུ་ཨ་ཅེ་ལེ། ཚང་མའི་སང་ང་ལ་ད་ངའི་ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ཏེའོ་མངོན་བཅུག་གོས་ཤེས་པོ་མ་ཁག་ཅན་ཚོར་ར་རག་གི་ལ་དྭགས་སི་ནང་ཅི་སྐུལ་མ་ཞིག་སྐུལ་ཏེ་ནང་ཅི་མུབ་མེནཊ་ཅིག་འགྲུལ་ཏེ་ནང་ཀོང་རེས་པར་ཊི་ཧ་མེ་ཤ་ལ་དྭགས་པོ་ང་ལ་བོར་ཏེ་ནང་ཅ་ཧེ་ཀའུན་སིལ་ཟ་ནེ་ཨིན་འགྲོ་ཀའུན་སིལ་ཐོབ་ཟ་ནེ་ཨིན་འགྲོ་ཡ་ཤེ་ཌུལ་ཊྲའིབ་ཐོབ་ཟ་ནེ་ཨིན་འགྲོ་ངེ་ཞ་ཚང་མ་མངོན་ཏེ་ནོག་གི་ཀོང་རེས་པར་ཊི་ཀ་ཟུག་གི་ལ་དྭགས་པོ་ང་ལ་བོར་ཏེ་པར་ཊི་ཧྲིལ་པོ་སྟིང་ནེ་ལ་དྭགས་སི་མི་མང་སི་ཁོང་ནེ་ཅི་ འདོད་དོན་ཡོད་ཨི་ཤུ་ཅི་ཡོད་ནང་ཏེ་ཚང་མའི་ཀ་ང་ཏང་ཀོང་རེས་པར་ཊི་ལ་དྭགས་སི་སྤེ་ར་ང་ལ་བོར་ཏེ་ཧྲིལ་པོ་སྟིང་ནེ་ཅོས་སོང་། ཨན་ཤན་ཟ་ནེ་ཨིན་འགྲོ་ཡ་ཡ་ཏྲ་ཟ་ནེ་ཨིན་འགྲོ་ཨིན་ན་དང་དག་འགྲུལ་ཁན་ནི་དག་ས་རི་སེན་ཊི་ལི་ཀོན་ཀླུཌ་ཆ་ཁན་ནི་ཡ་ཏྲ་བོ་ཨིན་འགྲོ། ཧ་མེ་ཤ་ང་ཞའི་ཏེའོ་ཀོ་ཤིཤ་ཅོས་པིན་ཀི་ཨི་ཨན་ཤན་བོ་སག་སེས་ཕུལ་ཆ་གོས། ང་ཞ་པར་ཊི་སི་པེཊ་ཅོ་ཨིན་ནང་ང་ཞ་གོ་བ་མ་བིང་པིན། ཏེའོ་ང་ཞ་ཚང་མས་པླན་ཅིག་ཅོས་ཏེ་ཨ་ཟུག་ཅོས་ཏེ་ཨིན་པིན། ཨི་ཡ་ཏྲ་ཟ་ནེ་ང་ཞ་ཚང་མས་པླན་ཅོས་ཏེ་ཀ་ཟུག་གི་རང་ཞག་ཙམ་ཕིང་ཉན་ཆེ་རག་རང་ཞག་ཙམ་ཕིང་ཉན་ཆེ་རག་ཟེར་ཏེ་ང་ཞ་ངའི་ནང་རེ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 ་ཀའུན་སི་ལར་བ་རི་ཏན་ཏན་ནང་ང་ཞ་པླན་ཅོས་ཏེ་ང་ཞ་ཨི་ཡ་ཏྲ་ནང་ཉམ་པོ་ཐུས་པིན། ཏེའོ་ཅི་ཡ་ཅོས་པིན་ཟེར་ན་ག་ཏོ་འདི་ཞག་ཨན་ཤན་ཟ་ནེ་ཨི་བི་ཇེ་པི་ཐུ་ཤེས་ཏ་འགྲོགས་པ་ཨུལ་ཊ་ཨན་ཤན་ནི་ཀ་ཏེ་ཉེར་རྒལ་བོ་ཀལ་ཀི་ཨི་ཨན་ཤན་བོ་ཀོང་རེས་ཨན་ཤན་ཨིན་ཟེར་ཁན་ཅིག། ཏེ་ན་ཕི་ཡ་ང་ཞ་ཨི་ཡ་ཏྲའི་ནང་ང་ཞ་རྒྱབ་ནེ་དུག་སྟེ་ཟུག་ཅོ་ཅེས་སི་ཏེ་ཚང་མ་ཅོས་པིན། ང་རང་པང་ཚུགས་པའི་ང་རང་འགྲུལ་ཏེ་ལེབ། ཀ་བསོད་ནམས་དབང་ཕྱུག་ནང་ཉམ་པོ། ང་ཏེའོ་ཐོང་ཀ་ཡུལ་ཡུལ་ལ་ཧྲིང་ས་ནང་ཉམ་པོ། ཀ་ཡུལ་ཡུལ་ནེ་ཀྲོས་ཆ་ནང་ཉམ་པོ། ཡུལ་ནེ་པབ་ལིག་གི་ཨི་ཙམ་སཔོརޓ་ཡོངས་ཁར་ཇི་ནེ་ཐོག་ནེ་འགྲོ་དུག་ས་ནེ་ཐོག་ནེ་འགྲོ་ཀ་ཚང་མ་ནེ་ཁོང་ངོ་ནེ་ཡ་ཏོ་ཆུ་རུ་པིན། ཅབ་ལ་དྭགས་པོ་ཀྲོས་ཆ་ནང་ཉམ་པོ། ཧི་མ་ཅལ་ལ་ལེབ་བ་ནང་ཉམ་པོ་ང་ཞ་ཨེམ་བུ་ལེནས་ནང་སེ་ཀུ་རི་ཊི་ནེ་ཕར་ལ་ཐོབ། མ་ག་ལ་དྭགས་ས་མ་ཐོབ། ལ་དྭགས་ས་ང་ཡ་ཏེ་ཟ་ནེ་མི་ལ་དྭགས་སི་མི་ཚང་མ་ཡ་ཏོ་ཅོས་ཏེ་ང་ཡ་ཏེ་ཟ་ནེ་འགྲུལ་ཉན། ཧི་མ་ཅལ་ནེ་ལེབ་བུ་ཏེ་ནང་ཡ་ཏྲ་པན་ཇབ་ལེབ། པན་ཇབ་ང་ཞ་ཡ་ཏོ་ཅོས། འགྲུལ་ཁན་ཚང་མ་ཡ་ཏོ་ཅོས། གུར་དྭ་ར་གུན་ནེ་མ་ནེ་རྒྱལ་ལ་ཡ་ཏོ་ཅོས། ད་ཅབ་ལྡི་ལི་ཡ་ལེབ་བ་ནང་ཉམ་པོ་ཌི་ཊེན་ཤན་ཟེར་ཁན་ནི་སྤེ་ར་བིང་ཡ་ལེ། ཅི་ང་ཏང་རྒྱ་གར་པ་མ་ན། ང་ཞ་ང་ཏང་ལྡི་ལི་ཡ་ཆ་ཉན་ཅེས་སི་ང་ཏང་དབང་ཆ་མེད་ད། ང་ཏང་རྒྱ་གར་རྩ་ཁྲིམས་སི་ནང་ཅི་ཅི་ང་ཏང་དབང་ཆ་ཐོབ་ཐོབ་ཀྱག། ཏེ་ང་ཏང་ཀ་ལ་དྭགས་པ་བོ་ནི་ཀ་ལ་གུ་ཆ་མེད་ད། ང་ཏང་ཅི་ཀ་ལ་ཅོ་ཆད་པིན་ཨ་ཀ། དང་སི་སི་ས་བའི་མོལ་དུག། པར་མི་ཤན་ཨ་གར་མེད་པིན་ན་ག་ཏུ་ང་ཞ་ཟེར་ཆོག། ཨ་ག་ལྡི་ལི་ཨེན་ཊར་ཅོ་ཅེས་སི་པར་མི་ཤན་མེད་པིན་ན་ང་ཞ་ཟེར་ཆོག། ང་ཞའི་པར་མི་ཤན་ཁྱོངས་སེ་ཏང་ཅེས་པིན་ཟེར་དུག་ཁོ་ནི། ཁོ་ཞ་སུའི་རག་སོད་པིན་ངས་ཏེ་དྲི་བ་དྲིན་པ་ཁོ་ཞ། ཁོ་ཞ་རྒྱུས་སུ་ནོག། ཨི་ཀ་ནེ་ཞག་མ་25ནེ་ཕར་ལ་ལ་དྭགས་པ་ནི་ཀ་ནེ་ལྡི་ལི་ཡ་འགྲུལ་ཏེ་སོང་སྟེ་ནོག། ངེ་ཞ་རྒྱུས་སུ་ནོག། ཨི་ཀ་ནེ་ཁོང་ལྡི་ལི་ཡ་ལེབ་ཀྱི་ནོག། ངེ་ཞའི་པར་མི་ཤན་ཁྱོངས་སེ་ཏང་ཆོག་པ། ངེ་ཞའི་དང་ལེ་ཊར་ཅིག་རི་ལིས་ཅོས་སེ་དུག། Delhi Commissioner of Police ཨ། Delhi Commissioner of Police སུའི་ནང་ཁུ་ག་ཡོང་། Ministry of Home Affairs ཨ་མིད་ཤའི་ནང་ཁུ་ག་ཡོང་ནོག། ཨ་མིད་ཤ་ཅི་ངེ་ཞའི་ཡི་གེ་མ་བྲིས་པིན་སི་ད། ངེ་ཞའི་ཐུགས་འཛིན་མ་ན་ཨ་མིད་ཤ་བི་ཇེ་པི་མ་ན། ཨ་གར་བི་ཇེ་པི་གི་པད་ཡ་ཏྲ་བ་སཔོར་ཊ་ཅོས་ཏེ་པིན་ན་ག་ཏོ་ལྡི་ལི་ཀ་མི་ཤི་ནར་བྲི་ཅེས་སི་ཅང་སྤེ་ར་རག་མི་རག། ངེ་ཞའི་ཨ་མིད་ཤ་བྲི་ཆོག་སི་ད། ཨ་མིད་ཤ་ག་ནེ་པར་མི་ཤན་ཁྱོང་ཆོག། ཏེའོ་ངེ་ཞའི་མི་ཅོ་ཟ་ནོག། ངེ་ཞ་ནང་ཞིག་ན་དུག་སྟེ་ང་ཞ་སྲུང་སྐྱོབ་པའི་ཕིའ་ད་རུང་ང་ཞ་ཨིན་ཅི་ཡེ་ད་ཡ་ཏོ་གོས་ན་ག་ཏོ་ང་ཞའི་ད་རུང་ཡ་ཏོ་ཏང་ཟེར་ན་ནོག། ཏེ་ནེ་ཚང་མའི་སང་ང་ལ་ད་ཨིན་ན་ཡ་ཏོ་ནོག་པ་ལེ། ཨེམ་བུ་ལེན་སི་སྤེ་ར་ནོག། ཙམ་ཞིག་ཁག་ཅན་ཨིན་ནོག། ཨི་ཀ་ནེ་མི་ཚང་མ་འགྲུལ་ལིན་ཆེན་ན་རྒན་རྒོན་ཡོད་ཀྱག། ཨེམ་བུ་ལེན་སི་ཞིག་ད་ཀམ་སེ་ཀམ་ཡོང་གོས་ཤེས་སི་ཟ་རུ་རད་ཨིན་ནོག། ཏེའོ་དང་པྲེ་སི་ཀོན་ཕ་རེན་སི་ན་མི་ཌི་ཡ་ཅིག་ཅིག་གི་དྲིས་ན་ཉམ་པོ་ཁོ་ངེ་ཞའི་མོལ་དུག། ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ན་དྲི་གོས་ཤེས་ཨིན་ནོག་ཟེར་དུག། ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ནི་ལས་ཅོ་ན་ཉམ་པོ་ངེ་ཞའི་ཏེ་སྤེ་ར་ཚང་མའི་ཀ་ཀྲེ་ཌིཊ་ནེ་ན་མེད་དེ། ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་ནི་ཡ་ཀ་ནེ་ཆུན་ཅིག་ཏུག་ཟེར་ན་ག་ཏོ་ངེ་ཞའི་ཀྲེ་ཌིཊ་ནེ་ན་མེད་དེ། ཡུ་བི་ཇེ་པི་ཁྱོངས་སོང་ཟེར་ཏེ། ཏེ་ནེ་ཡུ་ངེ་ཞའི་ཡུ་ཊི་ཨེ་ཌི་མི་ནི་སི་ཊྲེ་ཤན་གོས་ཀ་ཅི་ཅོ་ཏང་། སི་སི་སབ་ངེ་ཞ་ན་ངེ་ར་ནང་ཁུ་ག་ང་ཏང་པོར་ཊི་ཕོ་ལི་ཡོ་ཧོས་པི་ཊལ་གུན་ནི་པོར་ཊི་ཕོ་ལི་ཡོ་ངེ་ར་ནང་ཁུ་ག་ངེ་ར་གོས་ཀ་ནི་ཡུ། ངེ་ར་ཨི་ཨ་ཟུག་ཚང་མ་པུ་ཏེ་ན་ངེ་ཞའི་ཨེམ་པི་ལ་དྭགས་ཀྱི་སྐབས་གོས་ཀ་ཏང་དུག། གི་ཁོང་གུན་ནི་པར་མི་ཤན་ཁྱོང་གོས་ཤེས་ནོག། ཁོང་གུན་ནི་ཐུས་མི་ལྡི་ལི་ཡ་ལ་དྭགས་སི་ཐུས་མི་ཨེམ་པི་ལ་དྭགས་ཀྱི་ནོག། ཨེམ་པི་ལ་དྭགས་ཀྱི་པར་མི་ཤན་ཁྱོང་གོས་ཤེས་ནོག་ངེ་ར་མོལ་དུག། སེན་ཊར་ར་ལྡི་ལི་ཡ་རུ་ལིང་པོ་སུ་ཨིན་པོ་ཁོ་རང་སུ་ཨིན། ངེ་ཞའི་ཌའི་རེཀ་ཅི་སྤེ་ར་མ་སལ་པིན། ཏེའི་སྟིང་ནེ་ངེ་ཞའི་ཌི་ཊེན་ཅོས་སེ་ནོག། ད་ལྟོས་ངས་བྲིས་སེ་ཏང་ད་བསོད་ནམས་དབང་ཕྱུག་པུ་ཏ་ནང་ཉམ་པོ་ངེ་ཞའི་ཡང་ཀྲེ་ཌིཊ་ནེ་ན་ནོག། ངས་ལྡི་ལི་ཀ་མི་ཤི་ནར་ཨོཕ་པོ་ལིས་ངའི་ལེ་ཊར་བྲིས་པིན་ང་ཞའི་ཕུད་བཅུག་པིན་ཟེར་ཏེ། ཨི་ཚང་མ་ཁ་འཇམ་པོ་བཀོལ་ཅེས་སི་སྤེ་ར་ནོག། ཟེར་གོས་མེད། ངེ་ཞ་ཨི་སིགས་ཤེ་ཌུལ་མུབ་མེནཊ་པོ་ནང་ཉམ་པོ་གོ་ནེ་ཕར་ལ་ངེ་ཞ་ཐུས་ཏེ་མན། གོ་ནེ་ཕར་ལ་ཐུས་ཏེ་ལ་དྭགས་ཚང་མ་གོན་ཏེ། དང་པྲེ་སི་ཀོན་ཕ་རེན་སི་ངེ་རང་པྲེ་སི་ཀོན་ཕ་རེན་སི་ཛད་ཁན་པོ་ཁོ་རང་ངེ་ར་སིརཕ་ཁ་འཇམ་པོ་བཀོལ་ཏེ་ནང་མགོ་སྐོར་ཅིག་བཏང་སེ་ནང་ངེ་ཞ་ཕུད་དེ་ནོག། ཨི་ཟུག་ཤིག་ཅོ་མ་ཛད་ཅིག་ཅེས་ཟེར་ན་གི་ངེ་ཞའི་སྲུང་སྐྱོབ་ཧ་མེ་ཤ་སྲུང་སྐྱོབ་མོལ་ལ་ནོག། ལ་དྭགས་སི་མི་མང་གུན་ནི་ངོན་བཅུག་སེ་ནོག། ངེ་ཞ་གི་སིགས་ཤེ་ཌུལ་གོས་སད། ཨི་བ་ཀི་སྲུང་སྐྱོབ་ཅང་གོས་ས་མེད། སིགས་ཤེ་ཌུལ་གོས་སད། ངེ་ཞའི་ད་ཨི་ཐུས་པོ་ཏེ་ཀ་ལེབ་ཏེ་ནོག་གི་ངེ་ཞ་ལ་དྭགས་པ་ན་པོ་ཐུད་གོས་ཤེས་ཐུས་ཏེ་སིགས་ཤེ་ཌུལ་ལ་ཉམ་པོ་ངེ་ཞའི་འགྲུལ་གོས་ཤེས་སེ་ནོག། ལ་དྭགས་པ་ན་པོ་ད་བུང་ཅོ་ཅེས་སི་ཊའིམ་བུད་དེ་ནོག། ཙམ་ཞིག་ཅོ་ཅེས་ཡོད་པིན་ཅོ་ཚར་ཏེ་ནོག། ད་ཚང་མ་ཧ་གོ་ཏེ་ནོག། ངེ་ཞའི་ཏེ་པྲེ་སི་ཀོན་ཕ་རེན་སི་གུན་ན་ཀ་ཟུག་གི་ཞལ་ཏ་སལ་ལ་བོལ་མོ་ཁ་འཇམ་པོ་བཀོལ་ཏེ་ཟུག་ཅོ་ཏེ་ཚང་མ་དག་ས་ལས་ཅོ་ཅེས་མ་ནོག། ཏེ་ནང་ཨ་ཟུག་ཅོ་ན་ག་ཏོ་ངེ་ཞའི་འོ་ཏེ་ཡུ་ཊུབ་པའི་པྲེ་སི་ཀོན་ཕ་རེན་སི་ཀོ་མེནཊ་གུན་གཟིགས་ངེ་ར། ཅི་རེ་བྲིས་སེ་དུག་ངེ་ཞའི་ཀོ་མེནཊ་གུན་ན། ཙམ་ཞིག་ལ་དྭགས་པ་ན་བུང་ཅོ་ཅེན་ད་ངེ་ཞའི། ཏེ་ཀ་ནེ་ཡང་ཏོ་ཨུག་ཅོ་ལ་ངེ་སྤན་ལ་ངེ་ཞུ་བ་ཚུན། ཚང་མ་ལ་ཇུ་ལེ། ཏེ་ནེ་དག་ས་ཨེཌ་ཝོ་ཀེཊ་ཨ་ཅེ་ཨང་མོལ་ལེ་ནང་ཚེ་དཔག་ལེ་ཞིབ་ཞིབ་སལ་སལ་ཅོས་ཏེ་མོལ་ལ་ཛད། ཨིན་ན་སྤེ་ར་གཉིས་གསུམ་ཅིག་ད་རུང་རྩག་གོས་ན་ཏེའོ་རྩག་ཅེ་རག་ས་མ་རག། ང་ཏང་དག་ས་ཚེ་དཔག་ལེ་མོལས་ཀ་ཟུག་གི་བི་ཇེ་པི་སྔན་ནེ་ཕར་ལ་མ་ཐུས་ས་ཨིན། ངེ་ཞུ་ཅེ་རག་མི་ཐུས་ཤེས་པོ་ད་བོ་རང་མ་རག་སྐྱིལ་ཁོང་མ་ཏང་དུག་ས་ལེ། དང་ཁོང་ཁྲེལ་མ་ཁྲེལ་ལ། ཨེམ་པི་ལ་དྭགས་སི་གོས་ཀ་ད་རུང་མ་སྙད་འགལ་བཏང་དུག་ག་ལེ། འོ་ངེ་ཞུ་ཅེན་པ་གལ་ཏེ་ཨེམ་པི་ལ་དྭགས་སི་ཨི་སིགས་ཤེ་ཌུལ་ནང་འབྲེལ་ཏེ་སྤེ་རའོ། གཞུང་གོར་མེནཊ་ནང་འབྲེལ་ཏེ་སྤེ་རའོ་གལ་ཏེ་ཨེམ་པི་ལ་དྭགས་སི་ཁག་ཨིན་ན། ཨི་སྤེ་རའོ་བིངས་ཏེ་ལོ་5་སོང་སེན་པ་ད་རང་། སུ་ཨེམ་པི་ཡོད་པིན་ལེ། ཏེ་ཟ་ནེ་ཁྱེ་ཞེ་ང་ཞེ་ལས་མེན་ཟིན་དུག་དུག་ལེ། ཏེ་ཟ་ནེ་ངེ་ཞ་པད་སེ་གོ་མ་ཆོད་ལེ། མ་ཨར་ཛུན་ཏང་ཅིག་སིགས་ཤེ་ཌུལ་ང་ཞེ་ཁྱོང་ང་ཞེ་ཁྱོང་ཟེར་ནི་ཀ་ཨིན་ལེ་ཀ་ཕིངས་ཏང་ཀ་ནི་ཤུ་གིག་ཀའོ་མོ་དི་སཱབ་ནང་ཨ་མིད་ཤ་སཱབ་གུན་ལ་རྒྱུས་ཁོ་རང་མེད་ཀ་ནི་ཤུ་གིག་ཕིང་ཨིན་བོརས། ལ་དྭགས་པ་ལ་མགོ་སྐོར་ཏང་ལ། ངེ་ཏེའོ་ཞུ་ཅེ་རག། ལ་དྭགས་སི་མི་མང་གུན་ལ་ཏེའོ་ཞུ་ཅེ་རག། ཏེ་ན་ཙོགས་ལ་དང་ལྡི་ལི་ཀ་མི་ཤི་ནར་ཨོཕ་པོ་ལིས་ལ་འདྲི་ཁན་བོའང་ཨིན་ལེ་ཀ་ཕིངས་ཏང་ཀ་ནི་ཤུ་གིག་ཏ་མེད་ན། ཨ་མིད་ཤ་ཁྲོ་ཏེ་ཡོད་ད་ཡོད་པོ་ཁོ་རང་ལེ། ཨི་ལེག་ཤན་གཉིས་གཉིས་ཀྲགས་སེན་ཁོང་ལེ་ཨིན་ན་ཨིན་ན་ཨི་ཟུག་ཅོས་ཏེ་ལེ། ང་ཏང་ཧིན་ལམ་ཏན་ཏེ། སིགས་ཤེ་ཌུལ་ང་ཞེ་ཁྱོངས་སེ་ཏང་། སིགས་ཤེ་ཌུལ་ང་ཞེ་ཁྱོངས་སེ་ཏང་ཟེར། ཨིན་ནེ་ཀ་ཕིངས་ཏང་ཀ་ནི་མེ་ནི་ཕེསྟོ་ཕིངས་སེ་ཏང་ཟེར་ག་རུ་ལེབ་ཏེ་མེ་ནི་ཕེསྟོ་ལེ། ཏང་མེད་ཟེར་སེན་ཊར་ན་ཁ་ཏང་ལེ། ཏེ་ན་ཙོགས་ལ་སི་སི་སབ་ཏེ་ན་མགྱོགས་པ་མགྱོགས་པ་དང་། ང་ཏང་སམ་པ་སལ་ཅེས་སི་སྤེ་ར་ཞིག་དུག་ག་ལེ། ཀ་ཞག་ག་ང་ཏི་ཞི་བའི་གོམ་བགྲོད་པ་འོན་ཟུམས། ཏེ་ན་ཐོ་རེ་སྔ་ཏོག་ཟེར་པོ་སི་སི་སབ་རུ་ཡོང་ས་ལེ། ཝ་ངེ་རི་ཁ་སི་དེ་ལེ་ཡོད་པིན་པ། ཉེ་རི་ཀུན་སློང་ད་ཁོང་རང་པྲེས་ཀོན་ཕ་རེན་སི་ན་མོལ་ལ་མི་རུ། ཉེ་རི་ཀུན་སློང་བོ་བཟང་པོ་ཡོད་པིན་ན་ཨན་ནེ་ཀ་དུག་སེ་ཉེ་རང་ཅི་མ་སྐྱོད་པིན། ཨ་མིད་ཤེ་ལ་ག་སེན་ཊྲལ་གོར་མེན་ཊ་ཁྲིག་ཅིག་སྐུལ་ཆོག་པ་ཉེ་ཞ་རང་མི་མ་ན་ལེ། BJP པར་ཊི་ཨོ་ཕིས་ལ་སོང་སེ་ཁྲིག་ཅིག་སྐུལ་ཆོག་པ། ཅི་མ་མོལ་པིན་ཏེ་ཟ་ནེ་ཉེ་རང་། ཅབ་ཟུམ་མ་ཅིག་པོ་ཉེ་རང་ལེ་སྐྱོད། ཀ་ཨེམ་པི་བོ་ད་རུང་ཨ་ཀ་ཀམ་སེ་ཀམ་ཁོ་ཨིན་ཌི་པེན་ཌེནཊ་ཀེན་ཌི་ཌེ་ཊ་ཅིག་ནོག། BJP ཨོ་ཕིས་ལ་ཆ་ཉན་ན་མེད་འགྲོ། རྒྱ་གར་སྐུལ་ཉན་ན་མེད་འགྲོ། ཀམ་སེ་ཀམ་རང་ཤ་ཚ་ཡོང་སེ་རང་ལ་དྭགས་སི་མི་མང་སུ་ཚང་ཀ་ཐུག་གི་ལ་དྭགས་ལ་གདོང་ལྟ་ན་སླེབས་པ་ལེ། ཉེ་རང་མ་ཨ་ཤོར་ཏེ་ལ་དྭགས་ལ་སྐྱོད། སྐྱོད་ད་ན་ནང་ཅིག་ན་དུག་སེ་པྲེས་ཀོན་ཕ་རེན་སི་སལ་དུག། ལ་དྭགས་པ་ཚང་ཀ་ཡང་མགོ་སྐོར་ས་ལ་ལ་ཞུ་ཡིག་ཙར་ཙར་ཅིག་ག་ཕིང་སེ་ཏེ་ན་མ་ལ་ཕིང་ཀ་ནེ་ལེ་ཊར་ཅིག་སྟན་དུག། ང་ཞ་ཐག་ཆོད་དེ་བ་རོ་ས་མི་རག་ལེ། ཉེ་ཞ་མེ་ནི་ཕེསྟོ་ནང་ཙོགས་ལ། ཏེ་མེ་ནི་ཕེསྟོ་ནང་ཉེ་ཞ་ཁ་ཆད་མཛད་ཀ་ནི་ལོན་གུན་ཨི་ཏུ་སྐུལ་ལ་ལ་དང་ང་ཏི་ལ་དྭགས་པ་གུན་ཀ་བསོད་ནམས་དབང་ཕྱུག་གི་དབུ་བཞུགས་སི་ནང་གོམ་བགྲོད་ལ་སྐྱོད་ཁན་གུན་ཏེ་གུན་ཅི་ཁོང་གལ་ཏི་ཅོས་སེ་ཡོད་ངས་ལྟོས་ཞུན་པ་ལེ། ཁོང་ཉེ་ཞ་ཀ་ཁྲིམས་པོ་གལ་ཏོག་ཟེར་ཏེ་ཉེ་ཞ་ཇེལ་ཨ་ཟུག་ན་ཁྱེར་ཏེ་ལེ། ཌི་ཊེན་ཤན་ན་ཁྱེར་ཏེ། ཀ་ཁྲིམས་པོ་གལ་ཏོག་ཟེར་ཏེ་ལེ། ང་ཏང་རྒྱ་གར་རི་རྩ་ཁྲིམས་སི་ནང་ང་ཏང་དབང་ཆ་ཡོད་ཀྱག། ཞི་བ་ནང་ཉམ་པོ་ང་ཏང་ངོ་རྒོལ་ཅོ་ཅེས་སི་ལེ། ཏེ་ནང་ནི་ཙ་ཁོང་ཡང་ཅི་ཅོས་ལེ། ཡང་ག་ག་སི་ཊེཊ་ནང་ཁོང་སོང་སེ་དང་པུ་ལིས་པོ་སི་ཊེཊ་ཨན་ཌར་ཡོང་ང་ནོག་ལེ། ག་ག་སི་ཊེཊ་ནང་ཁོང་སོང་སེ་དང་ཏེ་རུ་ཁོང་ཨར་གག་སྐྱིལ་བཏང་ཅེས་ལྟ་བུ་རང་མ་ཡོང་བ་རོགས་སལ་ས་ལེ། ཧི་མ་ཅལ་པན་ཇབ་གུན་ནི་ལ་མ་ཁོང་ད་རུང་མ་ཁར་ཇི་ཁོང་ཕི་ཡ་གྲ་སྒྲིག་མཛད་དེ་ཁོང་ཕི་ཡ་མ་ནི་མི་འདྲ་མི་འདྲ་གྲ་སྒྲིག་མཛད་དེ་མི་ཌི་ཡ་པོན་ཁོང་མ་ན་མ་ན་བསྟོད་པ་ཕུལ་ཅིག་སྐྱོད་ད་ལེ་ཁོང་མདུན་ལ། ཅབ་དིལ་ལི་ལེབ་བ་ཅིག་པོ་དིལ་ལི་ན་ཅི་སོ་སོ་ཡོད་ཀྱག་ཟེར་ན་པུ་ལིས་པོ་སི་ཊེཊ་གོར་མེན་ཊ་ཨན་ཌར་མེད་ཀྱག་ལེ། དང་དིལ་ལི་སི་ཨེམ་སོ་མ་ཨ་ཏི་ཤི་ཟེར་ཁན་བོ་ཨ་ཀ་བསོད་ནམས་དབང་ཕྱུག་གི་ཐུག་ག་ཁོ་རང་སྐྱོད་ད་ལེ། ལེ་ཀིན་དིལ་ལི་ཡ་པུ་ལིས་པོ་གཞུང་གོར་མེན་ཊ་ཨན་ཌར་ཨ་མིད་ཤཱ་སྐུ་མདུན་ནི་ཨན་ཌར་ཡོད་དོ་ནོག་ལེ། ཅབ་དིལ་ལི་ལེབ་བ་ཅིག་པོ་ག་ཞག་ག་སི་སི་དིལ་ལི་ཡ་ཡོད་པིན། ཏེ་ཞག་ག་པུ་ལིས་ཨ་ཀ་སོང་སེ་དགག་ཅེས་པི་ཀ་ན་ཅི་ཤི་ཅི་སེ་མ་སི་སི་སབ་གུན་རིས་མ་ཨ་བ་ལོན་ང་ཏི་ལ་དྭགས་ལ་མི་ཕན་ཅེས་སི་ལོན་ས་ལེ་མེ་ན། ཏེ་ན་ཐོ་ར་ང་ཏོག་པོ་ཤོར་རེ་སྐྱོད་ཅེས་པོ་ལེ། ང་ཞ་ཌའུཊ་ཆེ་ནག་ལེ། ང་ཞ་མ་ན་བ་རོ་ས་མི་རག་ཉེ་ཞ་ཕིང་ཀ་ནི་ཤུ་ལ་དྭགས་པེ་དུན་ལ་ལྟན་ཀ་ནི་ཤུ་ཡི་ཀ་ལེ། ང་ཞའི་རྩོད་པ་ཚུགས་ཀ། གལ་ཏེ་ཉེ་རང་དེ་རིང་ཤ་ཚ་ཡོད་ན་ཚ་ན་ཡོད་ན་ཏེ་ནང་པི་ན་བཞུགས་སེ་མ་དུག། གལ་ཏེ་ཉེ་རང་གལ་ཏེ་ལ་དྭགས་པ་གུན་ནི་ཕི་ཡ་ཉམ་པོ་ཨིན་ཟེར་ཁན་ནི་ཉེ་རི་སྙིང་ན་སྤེ་ར་ཡོད་ན་ཧེ། ཀུན་སློང་བོ་བཟང་པོ་ཨིན་ན། ཐོ་རས་རང་ག་ཟུག་ཉེ་ཞ་BJP་པར་ཊི་མི་ཊིང་ཡ་བོས་ན་ཏི་པི་མི་འདྲ་མི་འདྲ་སྐྱ་མི་འདྲ་མི་འདྲ་བཏང་སེ་ཆ་མེད་ད་ལེ། ཐོ་རས་རང་མ་ནེ་ད་དེ་རིང་སྐྱོད་དགོས་ཤོད་པིན། ཐོ་རས་རང་ཉེ་རང་ཕ་ལའིཊ་ནེ་སྐྱོད་ད་ཀ། ལ་དྭགས་མི་ང་ཏི་པ་དི་ཡ་ཏྲ་པོང་ལ་ཐུག་དགོས་ཨིན། ཨ་མིད་ཤཱ་ཐུག་དགོས་ཨིན། པུ་ར་སེན་ཊྲལ་གོར་མེན་ཊ་སྐུལ་དགོས་ཨིན་ཉེ་ཞ་ལེ། གལ་ཏེ་ཉེ་ཞ་ཀུན་སློང་བཟང་པོ་ཨིན་ན། དང་མི་མང་གུན་ལ་ཨི་ཙམ་བུ་གག་འདུག་ག་ལེ། ང་ཞ་གོ་མ་ཡོངས་པིན་ལེག་ཅར་མ་བཏངས་པིན། ལེ་ཀིན་ང་ཞ་མི་མང་སི་ཁྲོ་དུག་སེ་ཡོད་པིན་ན་ལེ། མི་མང་ལ་ཨི་ཙམ་བུ་གག་འདུག། ཏེ་ནེ་ཀ་མི་མང་འཛོམས་ཀ་ནེ་ན་ཁ་ཅིག་སིལ་ལ་དུག་སྟུ་ན་ཏེ་གུན་ལ་སིལ་ལ་མ་དུག་ཨི་ཀ་ཡོང་མོལ་འདུག་ག་ལེ། ཨི་ཙམ་ཧྲོ་འདུག་ག་མི་མང་སི་ན་ལེ། རྩིག་པའི་རྒྱབ་ན་དུག་སེ་ལྟ་སེ་བི་ཌིའོ་ཅོས་ན་ཨི་ཙམ་ཧྲོ་འདུག་གཞུང་བ་བོ་སེ་ཁྱོང་འདུག་ག་ལེ། ད་ངས་ཏེ་མི་མང་གུན་ལ་ཏེ་དྲི་བ་དྲིས་ཅན། གལ་ཏེ་ང་ཏང་ཏེ་ཐ་མ་དུག་ཀ་ནེ་མི་གུན་རི་ཀ་ཨི་ཙམ་ཧྲོ་ཡོད་དེ་གཞུང་ང་ཡོང་ཟེར་ན། ཏེ་མི་གུན་ལ་ང་ཏི་མི་མང་སི་ཅི་མོལ་ཅན་ཀ་མི་གུན་ལོ་ལྔ་ནེ་ཕར་ལ་གདོང་མ་ལྟན་ཟེར་ལེ། ཏེ་མི་གུན་ལ་ང་ཏི་ཅི་མོལ་ཅན་ཀ་གུན་ནང་ན་དུག་སྟེ་པྲེས་ཀོན་ཕ་རེནས་བཏང་དུག། ང་ཞ་ཉམ་པོ་ཨིན་ཡང་ང་ཞ་ཉམ་པོ་མེན་ཡང་ཁོང་རི་ནང་འཛིང་སི་སྐོར་ལ་སྤེ་ར་བཏང་ཏེ་ན་རང་ཅོན་དུག། དེ་རིང་ཚུགས་པ་གདོང་ལྟ་ན་མ་ཡོངས། གལ་ཏེ་སིལ་ལ་དུག་ཁན་ཀ་གུན་པྲོ་ཊེསཊ་ལ་ཡོངས་ཡོད་དང་ལེ། སིལ་ལ་དུག་ཁན་གུན་རི་ཀ་ང་ཏང་ཨི་ཙམ་བུ་གག་སི་ནང་ཧྲོ་ཕིང་ཡོད་ན་ཨི་མི་ཚང་ཀ་ང་ཏི་ཅི་མོལ་ཅན། ལ་དྭགས་སི་མི་མང་ལ་ཏེ་དྲི་བ་དྲིས་ལེ། ཨི་མི་ཚང་ཀ་ང་ཏི་ཀ་ཟུག་སྟན་ཏེ་བཏང་ཅན་ད། ཁོང་ནི་རྫུན་ནང་ཁོང་ནི་ང་ཏང་མགོ་སྐོར་བཏང་ཁན་ནི་པོ་ལི་ཊིགས་པོ་ཀ་ཟུག་ང་ཏང་ནམ་ཧ་གོ་སྟེ་ཁོང་ང་ཏང་ངའི་བསམ་པའི་ནང་དེ་རིང་ང་ཏང་ལ་དྭགས་སི་ད་ཡུ་སང་ཏུ་ཟུར་པོ་མ་ནེ་སླེབས་ཅེས་མ་ནོག། ད་ང་ཏང་ཁོང་ཀ་ཟུག་གི་ཁོང་ལ་ཨི་ཀ་ཨེ་ཀའུན་ཊེ་བི་ལི་ཊི་ཁྲེ་ར་ཡི་ཅོ་གོས་ཁོང་ཀ་ལེ། ཉེ་ཞའི་ལས་ཨིན་པིན་ཟེར་ཁན་བོ་ཉེ་ཞའི་ལས་ཨིན་ད་རུང་ཟེར་ཁན་བོ་ཁོང་ལ་ཀ་ཟུག་གི་ང་ཏང་ངོན་ཅོ་གོས་ཏེ་ཀ་ཐུགས་བསམ་སལ་གོས་ཤེས་འདུག་མི་མང་སི་ལེ། སྐྱོད་པ་སང་ཏེ་ཚང་མ་ཞུ་བ་ལ་དེ་རིང་ང་ཞའི་པྲེས་པ་གུན་ལ་ཉེ་ཞ་ཨི་ཀ་ཙ་པིག་ཞིག་སྐྱོད་ཞུས་པིན། ཨི་ཀ་ནེ་ང་ཏི་ཚང་མའི་སང་ཁག་ཅན་སྤེ་ར་ཅིག་ཅིག་ལྟོས་ཟེར་གོས་ཤེས་རག། ཀོང་རེས་པར་ཊི་དག་ས་ང་ཞའི་ཁྲོ་པ་གུན་ནི་མོལ་ཁན་ཙོགས་ལ་གོ་མ་སིགས་ཤེ་ཌུལ་ལི་སྤེ་ར་ཕིངས་པ་ནེ་ཕར་ལ་ཕིང་ཁན་གུན་ནི་ཁྲོ་ནི་ཨིན། ཏེ་ཀ་ནེ་ཕར་ལ་རྡོ་ཙོགས་ལ་མ་གུ་ལ་ཨེ་པེགས་བོ་ཌི་ནང་པོ་དུག་སིན་དཔུང་རིག་བཏང་སེ་ཉམ་པོ་ཏེ་ན་ཙོགས་ལ་ང་ཞ་ད་རུང་དུག་ཅན། ཀ་རུ་ཀ་རུ་ང་ཞ་རང་པོ་ལི་ཊིགས་སི་ཕན་ཐོགས་མ་ལྟ་རྒྱབ་པ་དུག་གོས་ན་རྒྱབ་པ་དུག་ཅན། གོ་བ་བིང་གོས་ན་གོ་བ་བིང་ཅན། ལེ་ཀིན་མ་ནེ་མ་གུ་ལ་ལ་དྭགས་པོ་སྔན་ལ་བཏང་སེ་དུག་ཅན། གལ་ཏེ་ང་ཞའི་གཞུང་གོར་མེན་ཡོད་པིན་ན་ནི་ང་ཞའི་ཆིག་ཆིག་སྐུལ་ཅེས་རག་ལེ། རི་ཛའིན་བཏང་གོས་ན་བཏང་ཅེས་རག་ལེ། དེ་རིང་ངི་ཚང་ཀ་ང་ཏང་རང་མི་མང་སི་མདུན་ལ་ཡོང་ཉན་ན་མི་རུག། ཏེ་ཚང་མ་དང་ང་ཏང་ཏེ་ནེ་ཆོས་ལུགས་སི་སྡེ་གུན་ནི་སི་གྲ་སྒྲིག་མཛད་དེ་ཨིན་པ་སང་ཁོང་ང་ཁ་ཏང་ཧྲི་དི་སྐོར་ལ་མང་པོ་མི་མོལ་ཅེས་པོ་མཛེས་པོའང་འདུག། ཁོང་ཏེའོ་མཛད། ཨི་སྤེ་ར་ཚང་མ་དེ་རིང་ང་ཞའི་ཟེར་ཅེས་སི་ཕི་ཡ་ང་ཞའི་ འགན་བོ་ཁུར་ཏེ་ངེ་ཅག་ཚང་མ་ཨི་ཀ་སྐྱོད་ཞུས་པིན། ང་ཅག་ད་རུང་ཡང་མཉམ་པོ་ཨིན། ཅི་ཚང་མའི་ཐོག་ན་ཨེ་པེགས་བོ་ཌི་ཨིན་འགྲོ། ང་ཏང་ཆོས་ལུགས་སི་སྡེ་ཚང་མ་ཨིན་འགྲོ། སུ་ཨ་ཀ་ཟུག་གི་ཅི་ཞབས་ཕྱི་ཞུ་དགོས་ཤ་ན་ང་ཅག་མཉམ་པོ་ཨིན། ནམ་ཚུགས་པ་ལ་དྭགས་སི་འདོད་དོན་ཀུན་མི་འགྲུབ། ཏེ་ཚུགས་པ་ང་ཅག་པབ་ལིག་གི་མཉམ་པོ་པབ་ལིག་ནང་མཉམ་པོ་གོ་བ་བིང་དགོས་ནང་མཇུག་ག་འདུག་དགོས་ནང་ག་ཟུག་གི་འདུག་དགོས་ནང་ང་ཅག་མཉམ་པོ་འདུག་ཅེན་ཞུ་ཅེས་སི་ཕི་ཡ་ངེ་ཅག་ཚང་མ་ཞུ་བ་ཕུལ་པིན། ཀ་ས་ཐུགས་རྗེ་ཆེ། ཀ་ས་ཨི་ག་རིག་འཛིན་ཙེ་པ་ཞིག་ག་ཟུག་པ་རག་ལེ། མཇུག་པའི་ཀ་ཏེ་ན་ང་ཅག་ཏེ་ཞུ་བ་ཟུག་ཅོ་ནེ་ལེ། ཀ་བསོད་ནམས་དབང་ཕྱུག་དག་ས་གནས་ཚུལ་ཚོར་ཁན་ཚུགས་པའི་ད་རུང་ཌི་ཊེན་ཤན་ན་ཡོད་དེ་ནོག་སོང་ལེ། ཏེ་ཀའོ་24་ཨ་ཝར་བུད་ཚར་ཏེ་ནོག་ད། ཁོང་ངི་ནི་ཌི་ཊེན་ཤན་བོ་ཨི་ལི་གལ་ཨིན་ནོག། ཁོང་ནི་ཀོན་སི་ཊི་ཊུ་ཤ་ནལ་ཕན་ཌ་མེན་ཊལ་རའིཊས་ཀུན་དག་ས་ཨིན་ཕི་རིན་ཇི་ཆེན་ན་ཨིན་ནོག། ངས་ཞུ་བ་ཕུལ་ཨིན། ང་ཏང་གཞུང་ངི་སར་ཀར་ར་གི་ཀ་བསོད་ནམས་དབང་ཕྱུག་ནང་མཉམ་པོ་ཁོང་ངི་ནང་མཉམ་པོ་འགྲུལ་ཁན་ནི་པད་ཡ་ཏྲི་ཙམ་ཞིག་ཡོད་ནང་ཁོང་ངི་ཌི་ཊེན་ཤན་ནི་ན་དག་ས་ནང་དག་ས་ཕིང་གོས་ཨིན། ཡ་མན་ན་ཁོང་ངི་མེ་ཇིས་ཊྲེཊ་གི་according to the procedure under CrPC མེ་ཇིས་ཊྲེཊ་གི་མདུན་ལ་ཁྱེར་ཏེ་སྟིང་ནེ་ང་ཏང་ཅི་ཚིར་ཀ་ཡོད་ནང་ཁོ་འུ་ཐུ་ཅོ་ཟེར། མན་ན་ག་ཏོ་ཀམ་སེ་ཀམ་ཕིང་ང་ཟ་དག་ས་ན་ཌི་ཊེན་ཤན་ནི་ཀ་ནེ་ཀ་ས། ཏེ་ནེ་ཀ་ཟུག་ཧ་ལ་ལེ་དག་ས་ང་ཏང་ཚང་མའི་ཀ་ཟུག་པོ་ལི་ཊི་ཀལ་པར་ཊི་ནང་ད་ལ་དྭགས་སི་འདོད་དོན་ནི་ཕི་ཡ་ཕྱག་ལས་མཛད་དགོས་ཟེར་ནོག། ཚང་མའི་མོལ་ལེ་ནི་ནོག་ཧ་ལ་ལེ། ཏེ་ན་མི་མང་སེ་ཏེག་རེ་བ་ཞིག་ག་ང་ཏང་ཀའུན་སི་ལར་ཞིག་ཕིང་ང་ནོག། ཨི་ལེག་ཤན་ཊའིམ་ནང་སུ་དྲག་ག་སུ་རྒྱལ་ལ་ཇོན་ཟེར་ན་ཏེ་ནེ་ཀ་བོ་ང་ཏང་ཀའུན་སིལ་ཞིག་ཡོད་ཀྱག་ཧ་ལ་ལེ། ད་དག་ས་དང་མི་ཌི་ཡ་པའོ་ནེ་དྲི་བ་ཅོས་ཟ་ནེ་ཏེ་པོ་སྐུ་མདུན་ལ་ཁོང་ཏེ་འོ་མོལས་ང་ཏང་UT མ་བཏང་ན་པ་ཏ་མེད། UT བཏང་ཅེ་ན་UT མ་བཏང་ན་ཏེ་ཀ་ང་ཏང་ཟུག་ཅང་མ་ཅོ་འདུག་སྟངས་ཅེ་ཞིག་ཧ་ལ་ལེ། སྤེ་ར་ཏེ་ནེ་ཀའུན་སིལ་ལེ་ཅི་ལ་ཟེར་ནོག་ལེ། དག་ས་ང་ཏང་ཀའུན་སིལ་ལེ་ན་ཅང་ཟུག་པ་ཝར་མེད་ཟེར་ཁན་བོ་ཚང་མས་ཞུས་ནི་ནོག་པ། ཏེ་ནེ་ད་ཡོད་བདེན་པའི་ནང་ང་ཏང་ཀ་བོ་ང་ཏང་རི་པི་རི་ཛེན་ཊེ་ཊིབ་ཞིག་ཕིང་ང་ལ་དག་ས་ཧ་ལ་ལེ། མི་མང་སེ་བོཊ་བཏང་ཨིན་ན་ཐག་རིང་ནེ་ཡོད་ན་ཨི་ལེག་ཤན་ཕིང་ན་གང་རེ་རེ་ཨིན་ཌི་བི་ཇུ་ཨལ་ཅིག་ཕིང་ང་ནོག་པ། ད་ཏེ་ནེ་དག་ས་ཀའུན་སིལ་ལ་ག་ཅང་མེད། UT ཅི་ཅོ་ན་འགྲིག་ཏེ་ནོག་ཡ་མ་འགྲིག་ག་ནོག་ཟེར་ཅེས་UT མ་བཏང་ན་ཅང་མེད་ཁན་ཅིག་འོ་ཙུག་ཞིག་ཟེར་འདུག་པ། ཏེ་ནེ་མི་མང་སེ་སུའི་ཀ་རེ་བ་ཅོ་ཅེས་ལེ་ད། ཏན་ཏན་མོལ་རིག་འཛིན་ལེ། ད་ཉེ་རང་ཟེར། ད་ཉེ་རང་དག་ས་མོལ་ཁན་ནི་སྤེ་ར་ང་ཅག་ཟེར་རང་ལུས་ཏོག། ཀའུན་སིལ་ནམ་ནམ་ཅིག་ང་ཏང་ཏེ་རྙེད་རྒལ་བོ་བཏང་ན་UT ཐོབ་པ་ནེ་ཕར་ལ་ཀའུན་སིལ་བོ་སྔ་ནེ་ཙོགས་སེ་ཤེད་ཅན་ལུས་ཏེ་མི་རུག། ཀའུན་སིལ་བོ་མང་ང་ཨན་ཌར་མའིན་ཆེན་ཆ་རུག་ཟེར་ཏེ་ང་ཅག་ནམ་ཀུ་ཅོ་བཏང་ནང་ཇེ་ནེ་རལ་ཀའུན་སིལ་ན་ཨིན་འགྲོ། ང་ཏང་ཨིན་ན་ཟུག་གི་པྲེ་སི་ཀོན་ཕ་རེན་སི་གུ་ཏེ་ཨིན་འགྲོ། པབ་ལིག་ཨིན་ན་ཨིན་འགྲོ། ནམ་ཟེར་ནང་ཁོང་ཟེར་འདུག་མེན། ཀའུན་སིལ་བོ་མང་ང་དྲག་སོང་སྟེ་ཡོད། ཀའུན་སིལ་བོ་ལ་མང་ང་བ་ཇེཊ་ཡོད། ཀའུན་སིལ་བོ་མང་ང་ཨི་ཡོད་ཨ་ཡོད་ཟེར་འདུག་ག་ལེ། ཏེ་ཨིན་ན་མདང་ཡང་ཁོང་ང་གོ་མ་ཆོད་ད་ཅིག་པོ་ཡང་UT གལ་ཏི་ཨིན་ང་ཅག་ཅང་མེན། ཏེ་ཟུག་མོལ་འདུག་ག་ལེ། མོལ་པ་སང་ཁོང་རང་རང་ངི་སྤེ་ར་ཉིས་སལ་འདུག་ག་ལེ། ཏེ་ཀ་ནེ་ལ་དྭགས་ཚོ་ལ་དེ་རིང་ང་ཏང་ཧ་གོ་གོས། ཀའུན་སིལ་ལ་ག་ཙམ་ཞིག་ཤེད་ལུས་ཏེ་ཡོད། ཀའུན་སིལ་ལ་ག་ཙམ་ཞིག་དག་ས་པ་ཝར་ལུས་ཏེ་ཡོད། ནམ་ཁོང་ཀུན་ལ་གོ་མ་ཆོད་ད་ཅིག་པོ་ཨེཌ་མི་ནིས་ཊྲེ་ཤན་གོ་ཀ་སལ་ཨིན། ནམ་ཁོང་ཀུན་ལ་ཡང་ཅི་ཏོང་ཞིག་ང་ཏི་རྙེད་རྒལ་བཏང་ན་ཁོང་ནི་ཟེར་ཨིན། डिस्ट्रिक्ट एडमिनिस्ट्रेशन हमारे अंडर है। འོ་ངེ་ཅག་ཨན་ཌར་ཨིན་ན་དག་ས་ཚེ་དཔག་ལེ་མོལ་ལ་སོང་ས་ཉེ་རང་ནོག་པ་ཧེལ་ཐི་ཨི་སི། ཏེ་ནེ་ཟུག་ཅེས་མ་སལ་པིན། ཨེམ་བུ་ལེན་སི་ཅེས་མ་སལ་པིན། སྐྱོད་པ་སང་ཏེ་ཉེ་རང་མོལ་ཁན་ནང་བཞིན་ཏེ་ད་ཁོང་ངེ་བསམ་པའི་ནང་ད་ཨིབ་ས་མ་ཐོབ་པ། བཞུགས་སའི་ཚང་མ་ཐོབ་པ། ཏེ་ནེ་ཁོང་ནི་དག་ས་མཇུག་པའི་ཀ་ཁེ་ན་ཅི་ཡོང་ཁན་ཟེར་བཏང་སེ་ནོག་བསམ་མ་རག་ལེ། ད་ཨི་ཀ་རིག་འཛིན་ལེ་ངས་ཡང་མཇུག་པའི་ཀ་ཨེཌ་ཅོ་ན་ཡ་ལེ། ཉེ་རང་དག་ས་དྲི་བ་དྲི་ཁན་པའི་ཀ་ནེ་ང་ཨི་ཀ་སྤེ་ར་ཉིས་རག་ཡ་ལེ། ཉེ་རང་ད་ཀའུན་སིལ་རི་རུལ་ནང་ཀའུན་སིལ་ང་ཏང་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེནཊ་ཀའུན་སིལ་ཉིས་ཀའི་རུལ་བ་ཟུག་ཞིག་ཞུ་ན། ཐོག་ཅིག་ནེ་ད་ང་ཏང་ཨ་གར་ཉེ་རང་ཨི་སིགསྚ་ཤེ་ཌུལ་མུ་ཝ་མེནཊ་ཧི་སབ་ནེ་མོལ་ཏེ་ན་ག་ཏོ་ང་ཅག་ཐག་ཆད་དེ་ཨེ་པེགས་བོ་ཌི་གབ་ནེ་ཡ་ལེ། As a councillor, as a party ཅིག་ནང་ཨེ་པེགས་བོ་ཌི་ཅི་འཆར་གཞི་ཁོང་ནི་འདིང་ང་ད་ག་ཏོ་ང་ཅག་མཉམ་པོ་ཨིན། ཏེ་ཀ་ང་ཅག་ཡང་ན་ཡང་ས་ཇེ་ཤན་ཆུན་འགྲོ་ད་ག་ཏོ་ང་ཡང་ན་ས་ཇེ་ཤན་ཁོང་ན་ཟུག་ཅོས་སེ་ང་ཡང་ན་ཟུག་ཅོས། ཡང་ཅིག་པོ་ཏོ་ནོག་ཁི་ཀའུན་སིལ་ཁོ་རང་ཌི་ཝེ་ལོབ་མེནཊ་ཝརཀ་ཨིན་ན་ང་ཨ་ཀོག་ཞིག་ཆོད་ཟེར་ཁན་བོ་ཐག་ཆད་དེ་པེ་པར་རི་ཀ་ཀའུན་སིལ་ཏོག་ཤེས་སི་ཊྲོང་གི་ཏོ་ནོག་ལེ། སོང་ཨ་ལེ། ཏེ་ཀ་ནན་མ་ཏེ་ཀ་उसके ऊपर ང་ཏང་ས་ཀྱད་དེ་དབང་ཆ་ཀའུན་སིལ་ལ་ཡོད་ཏེ་ནོག། མ་གར་དག་ས་ཨི་རུ་ལིང་ཨ་ཟུག་པེག་ན་CEC ཨིན་འགྲོ་ང་ཏང་རུ་ལིང་གོ་མེནཊ་པ་ཁོང་ན་ཧྲུལ་མ་ཉན་ན་ནོག་ཐག་ཆད་དེ། ཨེཌ་མི་ནིས་ཊྲེ་ཤན་ནང་མཉམ་པོ་ཀོན་ཕི་ལིཀ་ཆ་ནང་མཉམ་པོ་ཁོང་ངུ་ནི་ཅབ་རྒྱབ་པ་འདུག་ཟེར་ནང་ནང་ཁུལ་ལི་ཁོང་རང་ངུ་ནི་ཨ་ཟུག་ཤིག་ཅིག་དང་ཅིག་ཅོ་དང་ཅོ་ཏིག་འདུག་ཕི་ལོག་བིང་ཅོ་ཏིག་འདུག། ཡང་སྤེ་ར་ཅིག་ཟེར་ན་ག་ཏོ་ཨིན་ན་ཀའུན་སིལ་ཝིག་ཆ་ཅུག་ཁན་བོ་ཁོ་རང་ཨིན་ན་ཀའུན་སིལ་ཨིན་ཅི་ཟེར་ན་གི་ཁོང་ངུ་ནི་པོ་ལི་ཊི་ཀལ་མ་སྤེ་ར་ལྟས་ཏེ་ནང་ཁོང་ངུ་ནི་ཀའུན་སིལ་རེ་གི་ང་རང་ཀོན་སི་ཊི་ཅུ་ཨེན་སི་ནང་ང་རང་སྤེ་ར་ཞིག་ཞུ། དག་ས་ཨི་ཨ་པར་ལེ་ན་མན་ཌལ་ལི་ཨ་ཟུག་ཤིག་པྲེ་སི་ཌེནཊ་ཅིག་ཡོད། ཁོང་ངུ་ནི་ཨ་ཟུག་པོ་ཚང་མ་ཀའུན་སིལ་ལར་སང་ཁོང་ནི་ཨ་ཀ་མན་ཌལ་ལ་མ་ཨིམ་པོར་ཊེན་སི་བཏང་སྟེ་ཀའུན་སིལ་CEC ལས་པོ་ཧྲུལ་ལ་ནོག་ལེ། ཏེ་འོ་ནོག་ཁོང་ནི་ཀའུན་སིལ་ཀ་ཟུག་ཨན་ཌར་མའིན་ཅོ་ཟེར་ཁན་བོ། ཀོན་སི་ཊི་ཅུ་ཨེན་སི་ཞིག་ཨིན་ན་མན་ཌལ་ལི་པྲེ་སི་ཌེནཊ་ཅིག་ག་ཁོང་ནི་ཨིག་ཛམ་པ་ཝར་བཏང་སྟེ་བོར་ཏེ་ད་ག་ཏོ་CEC ཕོན་ལེབ་བ་ནོག་ཟེར་ནོག་ལེ། ཌི་པཱརޓ་མེནཊ་གུན་ན་མན་ཌལ་ལི་པྲེ་སི་ཌེནཊ་ག་ནི་ཀི་ལས་པོ་ཅོས་ཨ་ལས་པོ་ཅོས་ཟེར་ན། ཏེ་ཀའུན་སིལ་ལར་ཨན་ཌར་མའིན་ཅོས་སེ་མན་ཌལ་ལི། ཀའུན་སིལ་ལར་ཨན་ཌར་མའིན་ཆ་ན་མཉམ་པོ་ཀའུན་སིལ་ཁོ་རང་ཨན་ཌར་མའིན་སོང་ཏེ་ནོག། ཏེ་བོ་ཁོང་གུན་ནི་ནོག། ཁོང་ནི་བསམ་པ་ཁོ་རང་པར་ཊི་ང་ལ་བོར་ཏེ་བསམ་པ་བཏང་ནོག། ལ་དྭགས་ཡོག་ག་བོར་ཏེ་བསམ་པ་བཏང་ནོག། ཏེ་ཙོགས་སི་པར་ཊི་ནོག་ཁོང་ནི། ཏེ་ན་དཔེ་ཅིག་ཅིག་ཏོ་འདུག་པ་ལེ། ད་ང་རང་ཊི་ཅར་ཅིག་ཧེ་ལེ། བོད་ཡིག་གི་ཊི་ཅར་རྒན་ཕན་བདེ་ལེ། ཊྲན་སི་ཕར་བོ་ཁོ་རང་པྲིན་སི་པལ་སེཀ་རེ་ཊ་རི་མ་ནོག་ལེ། རྒན་ཕན་བདེ་མ་ནོག་སུ་ནོག། དང་ཊྲན་སི་ཕར་ཞུ་ཡིག་འདུག་པ། ཀའོ་ལ་ཀོན་སུ་ལར་སར་བིས་ཆུ་ཤུལ་ལི་ཀོན་སུ་ལར་སར་བིས་མ་ཕེབས་མཛད་དེ་འདུག་པ་ལེ། ཊྲན་སི་ཕར་ཊི་ཅར་རེ་རེ་ཊྲན་སི་ཕར་གལ་ཏེ་སྐད་ཏེ་ནེ་ང་ཏང་པྲིན་སི་པལ། པྲིན་སི་པལ་སེཀ་རེ་ཊ་རི། ཨ་ཆ་པྲིན་སི་པལ། ཨོ་པྲིན་སི་པལ་སྐུ་མདུན་ནི་ཊྲན་སི་ཕར་བོ་གལ་ཏེ་པྲིན་སི་པལ་སེཀ་རེ་ཊ་རི་མཛད་དེ་ན་ཧེཌ་མ་སི་ཊར་ཊྲན་སི་ཕར། ཏེ་ནེ་ཀའུན་སིལ་ལི་ཕན་ཐོགས་ཤིག་རག་མི་རག་པ་ལེ། བི་ཇེ་པི་ལྟ་བ་ཁོ་རང་ཏེ་ན་འདུག། ཀ་སི་ཊེཊ་ཅིག་ཨིན་ནང་གོ་ཝར་ནར་བརྒྱུད་དེ་ཨེལ་ཇི་བརྒྱུད་དེ་ཧྲུལ་ཅེས། བ་ཀི་ཆང་ཆུ་གུན་ཏེ་ཟུག་རིག་ང་ཏང་ལྟ་ན་ལ་པབ་ལིག་རི་པི་རི་ཛེན་ཊེ་ཊིབ་ཡོད་ཟེར་ར་སྟན་ཅེས་ཤིག་མ་ནེ་ཏེ་མ་ལེ་ཇིས་ལེ་ཅར་ས་ལ་ངེ་ཅ་ཅི་ཅིག་ཟེར་ར། ཏེ་པ་སང་ཏེ་ཨིན་ནོག་ལེ་ཁོང་ལྟ་བ་ཏེ་ན་ཀ་ས། आज कांग्रेस पार्टी लेह लद्दाख की तरफ से प्रेस कॉन्फ्रेंस बुलाया है, क्योंकि हम सब जानते हैं कि कैसे लद्दाख के मुद्दों को लेकर लद्दाख के हमारे लोग सोनम वांगचुक जी की लीडरशिप के under apex body का ऑर्गेनाइज किया हुआ जो पद यात्रा है, उसको लेके दिल्ली पहुँचे हैं और दिल्ली पहुँचने तक कैसे हर स्टेट में प्रशासन की तरफ से उनको वेलकम किया गया, उनको सपोर्ट दिया गया और कैसे हमारे खुद के लद्दाख में वो सपोर्ट नहीं मिला और दिल्ली पहुँचते ही जहाँ पे जो पुलिस है वो directly home minister के अंडर आता है, दिल्ली पहुँचते ही कैसे उनको इलीगली डिटेन किया गया, कैसे उनको जेल में लेके जाकर, जहाँ पे हमारे लद्दाख के पद यात्रियों से पूछा गया कि आप चुपचाप घर वापस जाइए, या तो घर जाइए या जेल जाइए। और हमारे जो पदयात्री हैं, जो अब एक मिशन पे निकले हैं, उन्होंने अपना सर ऊंचा करके कहा कि हम जेल जाने को तैयार हैं लद्दाख के मुद्दों के लिए। तो इस मुद्दे पे हमने ये प्रेस कॉन्फ्रेंस बुलाया है। अभी जिन हालातों में उनको जेल्स में डिटेन करके रखा गया है, खुले छत के नीचे, मच्छरों के बीच, गर्मी में, उनको कोई देखने वाला नहीं है, कोई मेडिकल असिस्टेंस नहीं है, कुछ नहीं है। और 24 घंटे से ज़्यादा होने के बाद इलीगली उनको डिटेन करके रखा गया है। उसके लिए पूरे लद्दाख में कल से पूरा लद्दाख बंद है और यहाँ पे प्रोटेस्ट चल रहे हैं। उस सिलसिले में हम ये कहना चाहते हैं कि जैसे हम सब जानते हैं कि कांग्रेस पार्टी इस मुहिम की शुरुआत से ही एपेक्स बॉडी के साथ खड़ी है, हमेशा से, आज भी खड़े हैं। हमारे जब अनशन पे बैठे थे तब भी हम लोग हमेशा साथ में थे। जब हम लोग लद्दाख वालों ने पद यात्रा शुरू किया, उसमें भी हम लोगों ने प्लान के मुताबिक हमेशा कांग्रेस पार्टी के रिप्रेजेंटेटिव्स पद यात्रा में रहे हैं। आज भी हमारे साथी वहाँ पे हैं, चाहे काउंसलर हो, प्रेसिडेंट हो, सब वहीं हैं। तो हम ये कहना चाहते हैं कि हमेशा हम लोग डट कर खड़े रहेंगे। हमारे लीडर राहुल गांधी जी ने भी कल पब्लिक में ये कहा कि सोनम वांगचुक जी के साथ ये ज़्यादती हो रहा है, हमारे पद यात्रियों के साथ ज़्यादती हो रहा है। Leader of opposition Bharat के उनके साथ खड़े हैं, कांग्रेस पार्टी उनके साथ खड़ी है। और उससे भी ज़्यादा हमें दुखद, हम लोग इस बात से दुखी महसूस कर रहे हैं कि हमारे अपने लोग, जो लोग पब्लिक के इलेक्ट किए गए लोग, प्रतिनिधि जो कुर्सी पे बैठे हैं, वो लोग 5 साल से इस मुहिम का हिस्सा नहीं बने। बीजेपी के लोग, वो लोग उल्टा साथ देना तो दूर की बात है, उल्टा इसमें और रुकावटें डालते रहे। और सबसे शर्मनाक बात यह है कि हमारे chief executive counsellor Leh कल जब वो दिल्ली में थे परसों, जिस दिन उनको पकड़ा गया, हमारे पदयात्रियों को डिटेन किया गया, उसके अगले ही सुबह वो लेह आ गए वापस। जबकि एक नेता और एक लीडर होने के नाते उनको अपने लोगों से जाके मिलना चाहिए था, उनको ये सहानुभूति दिखाना चाहिए था, उनको ये बताना चाहिए था कि हम अपनी पार्टी को, हम अपने होम मिनिस्टर को, हर किसी को हम प्रेशर डाल के आप लोगों को यहाँ से छुड़वाएंगे, हम आपके साथ हैं। भले ही आपके साथ हमारी आइडियोलॉजी मैच नहीं करती, फिर भी हम इलीगल डिटेंशन आपका होने नहीं देंगे करके उनसे मिलने जाना चाहिए था। लद्दाख के एमपी वहाँ मिलने गए, वो एक इंडिपेंडेंट कैंडिडेट है, वो अपने बीजेपी के पार्टी ऑफिस में जाके पार्टी को हिला नहीं सकते, लेकिन अपने लोगों को ये दिखाने के लिए हम आपके साथ हैं, वो कम से कम वहाँ गए तो सही। आप अगली ही सुबह फ्लाइट लेके यहाँ आ गए और अपने बीजेपी के ऑफिस में आराम से बैठ के प्रेस कॉन्फ्रेंस दे रहे हैं और दिल्ली पुलिस कमिश्नर को लेटर लिख रहे हैं आप कि इनको छोड़ो। अरे भाई, दिल्ली पुलिस कमिश्नर तो आप ही की पार्टी के इलेक्ट किए गए होम मिनिस्टर के अंडर नहीं है? आप उनको बोलिए ना, आप पार्टी को हिलाइए, आप बोलिए हम रेजिग्नेशन देंगे अगर आप हमारे लोगों के साथ ज्यादती करेंगे तो। हमें पूरा भरोसा है कि ये एक झूठ है। जिस तरह बीजेपी पार्टी ने दो इलेक्शंस जीते लद्दाख के लोगों के सामने ऐसे ही एक कागज़ निकालकर, जो उनकी पार्टी को दिल्ली में मालूम ही नहीं था कि हम सिक्स्थ शेड्यूल लाएंगे, सिक्स्थ शेड्यूल लाएंगे, बोल बोल कर इन्होंने दो इलेक्शंस जीते, दो मैनिफेस्टो दिखाकर, जिसको याद दिलाने के लिए ही सोनम वांगचुक और हमारे पदयात्री वहां गए हैं। उसी तरह इन्होंने झूठ मूठ का एक लेटर निकालकर कल लद्दाख आकर मीडिया के सामने दिखाने के लिए पुलिस कमिश्नर को एक लेटर दिखाया, जो कि मेरे ख्याल से एडवोकेट टशी ग्यालसन एडवोकेट हैं जी, ऐसा नहीं है इनको मालूम नहीं है। वो बस आज तक जिस तरह से उनकी पार्टी ने लद्दाख के लोगों की आंखों में धूल झोंका है, वही करने की कोशिश कर रहे हैं। हम उनसे सवाल पूछना चाहते हैं कि आप अगर सच में लद्दाख के लोगों के साथ है तो चलिए, कल आपको मान लीजिए पहले से टिकट बुक होगा, आप आ गए, कल ही आप क्यों नहीं निकले? आज निकलते, आज फ्लाइट लेके जाते दिल्ली, लद्दाख के लोगों से मिलते, कहते हैं कि हम कैबिनेट मिनिस्टर के स्टेटस के हैं, अपना स्टेटस दिखाते, फिर घुसते आप जेल में जाके, पूछते हमारे लोगों से सब कुछ ठीक है कि नहीं, जाते बीजेपी की ऑफिस, अपनी पार्टी को हिलाते, अपने होम मिनिस्टर, अपने प्राइम मिनिस्टर को बोलते। क्यों नहीं बोले आप? यहाँ एक ऑफिस में बैठ के आप लोग झूठ मूठ का लद्दाख के लोगों को बेवकूफ़ बनाने की कोशिश कर रहे हैं, हम सब जानते हैं। तो आप लोगों से हम ये सवाल पूछना चाहते हैं कि आप कब तक लद्दाख के लोगों को बेवकूफ़ बनाने की कोशिश करेंगे? आप वीडियो के कमेंट्स ही पढ़ के देख लीजिए, हर लद्दाखी अब समझ चुका है आपके पॉलिटिक्स। जब तक एपेक्स बॉडी इस मुहिम के साथ है, चलते रहेंगे। कांग्रेस पार्टी, हम पॉलिटिशियंस हैं, हम लोग भी लाइमलाइट के लिए आगे निकल सकते हैं, लेकिन हम लद्दाख को पहले रखकर, जैसे हमारे पूर्वजों ने, चाहे एसटी का आंदोलन हो, काउंसिल का आंदोलन हो, जब जब चाहे सरकार यूपीए का क्यों ना हो, लीडर आगे निकल के लद्दाख को आगे रखकर हमारे लीडरों ने बलिदान दिया है, हम वैसे ही आगे निकल के काम करेंगे। एपेक्स बॉडी के खिलाफ जाकर कुछ नहीं करेंगे, जैसा वो कहेंगे वैसे कहकर लद्दाख के साथ, लोगों के साथ हम चलेंगे और हमेशा इसी मुद्दे के साथ हम खड़े हैं। हम लद्दाख के लोगों से बस ये पूछना चाहते हैं आखिर में कि आप लोग इन लोगों से अब किस तरह सवाल पूछेंगे, किस तरह सवाल पूछेंगे कि आप हमारे सामने क्यों नहीं आ रहे हैं? ये हमारा आज की प्रेस कॉन्फ्रेंस का वो है। हम लोग हर एक दो दिन में आप लोगों से मिलते रहेंगे, आप मीडिया वालों से मिलते रहेंगे। यही हमें कहना था। शुक्रिया।